ໝາກມ່ວງບອນໄຊເຮັດໄວ້ຫຼາຍປີພີ່ນ້ອງ 3-4 ປີເນາະ ຈະເປັນຕົ້ນເຕ້ຍຕົ້ນຕ່ຳພີ່ນ້ອງ ເບິ່ງສວຍງາມເລີຍພີ່ນ້ອງເອີຍ ນີ້ມີໝາກໃຫ້ກິນພ້ອມ ເມື່ອກ່ອນນີ້ໝາກເຂົາຈະຫຼາຍກວ່ານີ້ພີ່ນ້ອງ ກໍພໍດີເພື່ອນໆເຂົາມາເຫັນມາເດັ່ນ ເຂົາກໍເລີຍລອງກິນວ່າຊັ້ນ ປິດໄປ ຍັງເຫຼືອຢູ່ປະມານເທົ່າໃດນະ ຫົກເຈັດໜ່ວຍພີ່ນ້ອງ ພໍໄດ້ເບິ່ງດິນພີ່ນ້ອງ ພໍໄດ້ຊົມເນາະ ເພື່ອຜ່ອນຄາຍພີ່ນ້ອງເອີຍ ນີ້ແຫຼະພີ່ນ້ອງ ມ່ວງບອນໄຊ ມ່ວງແຄະ ເຂົາເອີ້ນມ່ວງເຕ້ຍ ເສີມຮາກພີ່ນ້ອງ ປູກໄວ້ໜ້າບ້ານໜ້າເຮືອນ ລົດພາວະໂລກຮ້ອນພີ່ນ້ອງ ປູກໄມ້ ຊຸ່ມເຢັນດີ ມີຕົ້ນໄມ້ເນາະພີ່ນ້ອງເນາະ ເອົາມາໃຫ້ເບິ່ງໃຫ້ຊົມພີ່ນ້ອງ ອ້າວ ຜູ້ໃດຊອບມ່ວງຕົ້ນເຕ້ຍ ຊອບໄມ້ເຕ້ຍ ກະຄອມເມັນເຂົ້າມາໃຫ້ແດ່ເດີພີ່ນ້ອງເດີ ເພື່ອເປັນກຳລັງໃຈພີ່ນ້ອງ.